ଆଜି ଆମେ ଧଙ୍ଗରା ଧଙ୍ଗରି ବିଷୟରେ କଥା ହେମା ହୋ। ଖୁବ୍ ଲୋକ୍ କହେସନ୍, କେନ୍ତା କହେଲେ ମୁଇଁ ଟିକେ ଖୁବ୍ ସମୟ ତ ରତି କ୍ରୀଡ଼ା କଲେ ଟିକେ ବଢ଼ିଆ ଲାଗତା ଆଜ୍ଞା। ହେନ୍ତା ବି ଅଛେ। ଦେଖ, ହେନ୍ତା ମୁଇଁ କେନ୍ତା କରି ରତି କ୍ରୀଡ଼ା ଅଧିକ ସମୟ ଲାଗ୍ସି, ତାର୍ ଉପରେ କଥା ପଦେ କହୁଛେଁ, ଖରାପ ନି ଭାବନ୍। ବାବା ଆଜ୍ଞା ବି ଏନ୍ତା କଥା ଜାନସନ୍। ଆରେ, ଯେନ୍ ଲୋକଟା ଯେନ୍ଟା ନି ଜାନେ, ସେ ଉପରେ ମଜା ପାଇବା କେନ୍ ଆଡ଼େ? ହେଥିର୍ ଲାଗି ଦେଖୁନ୍, ଏଟା ତାର୍ ଉପରେ ଆମେ ଭିଡ଼ିଓ ଦଉଛୁଁ। ମୁଇଁ ବହୁତ ବାହାରକେ ଆଇଛେଁ, ତିରୁପତିକେ ଆଇଛେଁ, ଆପଣମାନଙ୍କର ଲାଗି ଗୋଟେ ଭିଡ଼ିଓ ତିଆରି କରି ଦଉଛେଁ। ରତି ଶୃଙ୍ଗାର ଗୋଟେ ଏନ୍ତା ଜିନିଷ୍, ସଜ ହୁଅରେ ନାରୀଶ ସରି ନାହିଁ କି ବୀରସ, ଶର ବିନ୍ଧଇ ରତିଶ ସତୀ ରତ୍ନେ ରହୁ ଯଶ। ଦେଖୁନ୍, କେନ୍ତା ବଢ଼ିଆ କରି କବି ଲେଖକ ଲେଖି ଯାଇଛନ୍ ଯେ ସଜ ହୁଅରେ ନାରୀଶ, ଶର ବିନ୍ଧଇ ରତିଶ, ସରି ନାହିଁ କି ବୀରସ, ସତୀ ରତ୍ନରେ ରହୁ ଯଶ। ସେଟା ହଉଛେ ଏଟା। ଏଟାକେ ଲୋକମାନେ କହେସନ୍ କୁକୁର ଦତି, ଆମେ କହେସୁଁ ଅପାମାର୍ଗ। କୁକୁର ବୋଇଲେ କାଣା? କୁକୁର ମାନେ ଦେଖବେ ତ ଆଜ୍ଞା, ଶୃଙ୍ଗାର କରୁଥିସନ୍ ବୋଇଲେ ଅଧିକ ଟାଇମ୍ ଟାଇମ୍, ଘଣ୍ଟା ଘଣ୍ଟା ଚାଲସି। ତଥା ସେମାନଙ୍କର ଶୃଙ୍ଗାର ଶୀଘ୍ର ନି କମେ, ତାଙ୍କର ପ୍ରେମ ଶୀଘ୍ର ନି କମେ, ସ୍ତମ୍ଭୀଭୂତ ନି। ଦେଖୁନ୍, କାଏଁ ଯେ ସେମାନେ ରହି ରହି କିମ୍ବା ବର୍ଷକୁ ଥରେ ସେମାନେ ଶୃଙ୍ଗାର କରସନ୍, ଥରେ ପ୍ରେମ ଲିପ୍ତ ହେସନ୍, ଯାହାଫଳରେ ତାଙ୍କର ଅଧିକ ସମୟ ରତି କ୍ରୀଡ଼ାରେ ଟାଇମ୍ ନେସି। କିନ୍ତୁ ମଣିଷ କାଁ କରୁଛେ? ଦିନକେ ଛଅ ଥର, ଦିନକେ ସାତ ଥର, ନଅ ଥର କ୍ରୀଡ଼ା କଲେ କେନ୍ତା ହେବା ହୋ? ପାଣି ଗ୍ଲାସରେ, ବାଲ୍ଟିରେ ରଖିଥିବେ, ଡୁମି ଡୁମି ପିଇଲେ ସରବା କିନି? ସେଟା ଅଁରି ଥିଲେ ସିନା ବଢ଼ିଆ ଲାଗ୍ବା। ହେଥିର୍ଲାଗି ନିବେଦନ, ଯାହାକି ଯଦି ଅଧିକ ସମୟ ପାଇଁ ଯଦି ଆପଣମାନେ ଯଦି କ୍ରୀଡ଼ା କରବା ଲାଗି ଚାହୁଁଛନ୍, ସ୍ତ୍ରୀ ସହିତ ରତି କ୍ରୀଡ଼ା କରବା ଲାଗି ଚାହୁଁଛନ୍, ମଜା ନେବା ଲାଗି ଚାହୁଁଛନ୍, ଆପଣମାନେ ପୁଅ ହେବା ଲାଗି ଚାହୁଁଛନ୍, ଝିଅ ହେବା ଲାଗି ଯଦି ଚାହୁଁଛନ୍, ସ୍ତ୍ରୀ ଯଦି ଅସନ୍ତୁଷ୍ଟ ହେଇଯାଉଛି ଆପଣଙ୍କର କାମରେ, ପ୍ରେମରେ, ରତିରେ, କ୍ରୀଡ଼ାରେ, ବୋଇଲେ ଅଙ୍ଗଭଙ୍ଗୀରେ ଯଦି ସନ୍ତୁଷ୍ଟ ନାଇଁ ନା, ବୋଇଲେ ଆପଣ କାଁ କରବେ? ଏଟା ହଉଛି ଅପାମାର୍ଗ ମଞ୍ଜି। ଦେଖୁଥିଲେ ଅପାମାର୍ଗ ଗଛ, ଅପାମାର୍ଗ ଗଛର ଏନ୍ତି ଆଜ୍ଞା, ଏଟା ଏନ୍ତି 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 କରି ନେଇଯିବେ ସାର୍। ଏଟା ଏନ୍ତି କରି ଏଟା କାଢ଼ି ନେବେ, କାଢ଼ି ନେବେ, ଏଟା କୁଟି ଦେବେ ସାର୍, ଲିପନ କରି କୁଟି ଦେବେ। ନିବେଦନ କରୁଛେ, ଏଟା ପୁରା ଶୁଖଲାଟା, ଏଟା ପାଚି ଗଲାଟା, ଯେତେବେଳେ ପାଚି ଯିବା ଆଜ୍ଞା, ଏଟା ହଳଦିଆ ଦିଶବା। ଏଟାକେ ଆପଣ କାଁ କରବେ? କୁଟି ଦେବେ, କୁଟି ଦେବେ ସାର୍। ଅଧା ଗ୍ରାମ, ମାତ୍ର ଅଧା ଗ୍ରାମ ନେବେ, ଗାଈ ଘିଅ ସହିତ ଘାଣ୍ଟି ଦେବେ, ଚାଟି ଚାଟି ଖାଇବେ। ନିବେଦନ କରୁଛେଁ ଯେ ଆପଣ 15 ଦିନ କିମ୍ବା 45 ଦିନ ତକ ଶରଣ ପଶୁଛେଁ, ଶୃଙ୍ଗାର ନି କରବେ, ରତି କ୍ରୀଡ଼ା ନି କରବେ। 45, 46 ଦିନ ପରେ ଆପଣ ରତି କ୍ରୀଡ଼ା କରନ୍ ଆଜ୍ଞା। 46 ମିନିଟ୍ରୁ 47 ମିନିଟ୍ ଯଦି ଆପଣ ସମ୍ଭୋଗ ନାଇଁ କରବେ, ମୋର୍ ନାଁରେ ବଦନାମ କଥା ଗୋଟେ କହିଦେବେ ଯେ ସାର୍, ଆପଣ ଯେନ୍ଟା ବୟାନ ଦେଇଥିଲେ ସେଟା ଫେଲ୍ ହେଇଗଲା ବୋଲିକରି। ନିବେଦନ କରୁଛେଁ ଯେ ଶରଣ ପଶୁଛେ, ଆପଣ ପ୍ରତ୍ୟେକ ଯୁବକ ଭାଇମାନକେ ଜାଣବାର ଅଛେ, ଯେ ନୂଆ ନୂଆ ବାହା ହେଇଛନ୍, ସେ ଭାଇମାନକେ ଅନୁରୋଧ କରୁଛେଁ ଯେ ଆପଣ ଇ ଔଷଧ ଖାଇକରି ଆପଣ ପୁଅ ପାଇବେ, ଝିଅ ପାଇବେ, ଚିନ୍ତା ନାଇଁ, ଟିକେ ଚିନ୍ତା ନାଇଁ, କିମ୍ବା କେନ୍ ମନ୍ଦିର ଯିବାକେ ନି ପଡ଼େ, କି କାର୍ ପାଖକେ ଯିବାକେ ନି ପଡ଼େ। ଆପଣ ଏଇଟା ଖାଇକରି ଦେଖନ୍। ଆର୍ ପରୀକ୍ଷାରୁ ଆମେ ବେଶୀ ଲୋକକେ ଦେଇଛୁଁ, ଆମର ଦାଦି ଦେଲେ, ବାପା ଦେଲେ, ଆମେ ଦଉଛୁଁ, ଲୋକମାନେ ପୁଅ ପାଉଛନ୍। କାଏଁ ଯେ ଆପଣମାନେ ଦୁଃଖ କରବେ ଆର୍ ଖତ ଖତ ରତ କାନ୍ଦବେ? ନିବେଦନ କରୁଛେଁ, କିନ୍ତୁ ଗାଈ ଘିଅ, ଦେଶୀ ଗାଈ ଘିଅ, ବଜାର ଘିଅ ନି ଖାଇବେ। ଦେଶୀ ଗାଈ ଘିଅ ସହିତ ଏତାର ଅଧା ଗ୍ରାମ ଖାଇଦେବେ। ଅଧା ଗ୍ରାମ ବୋଲେ ଏନ୍ତା ଚିପି ନେବେ, ଆଙ୍ଗୁଠିରେ ଏନ୍ତା ଚିପି ନେବେ, ଅଧା ପୁରା ଘାଣ୍ଟି ଦେବେ ଗାଈ ଘିଅରେ, ଖାଇବେ ଆଜ୍ଞା, ହିରୋ ହେବେ। କିନ୍ତୁ ସକାଲେ ଉଷୁମ କ୍ଷୀର ଟିକେ ପିଇବା ଲାଗି କୋସିସ୍ କରବେ। ଦେଖୁନ୍ ଆଜ୍ଞା, ମାସେକରେ ଚମତ୍କାର, ପୁରା ଚମତ୍କାର। ଆର୍ କୌଣସି ବଜାରର ଔଷଧ ପତ୍ର ନି ଖାଉନ୍, ଆର୍ ଦେଶ ଦୁନିଆକେ ନି ଭରମନ୍। ଜୟ ଭାରତ, ଜୟ ଓଡ଼ିଶା। ଓଡ଼ିଶା ରାଜ୍ୟର କଳାହାଣ୍ଡି ଜିଲ୍ଲା ବିରାଟ ଧର୍ମଣୀ କହୁଥିଲି। ନମସ୍ତେ।